ཧ་ལོ་ཧ་ལོ། ཇུ་ལེ། ཨ་མེ་ལེ་གུན་གྲྭ་པ་གུན་འདི་བོ་ཞིག་ཁོ་ལ་ཕེབས་ཐུབ་དང་བ་ཅི་ཚང་མ་ལ་འཚམས་འདྲི་ཅིག་བཀུར་སྟི་མེད་ལ་ས་མེད་ད་ཀ་སྤོ་ལེ། མེད་ན་འདི་ན་སྐྱོད་ཁ་ན་བིག་མ་ན་མ་ཐོབ་ན་ལེ། འོ་དེ་ཅིག་སྐྱེས་པའི་ཨ་ཐ་ཡི་ཀ་ཟུག་བར་ཐལ། ཏེ་བུལ་ཚང་མ་མ་ཐོབ་ན་ངའི་ཁ་ཡ་ནས་ཤིབ་ཅོས་སེ་མ་ནེ་ང་ཏང་ཟུག་ཐལ་གྱི། ཙམ་ཞིག་གི་མིང་འབྲི་ཡ་ཟ་དེ་ཡོད་པིན། དེ་བ་སང་མ་མང་པོ་ཕེབས་སེ་འདུག། ང་ཁེ་ནང་ཨ་ཁེར་ཚང་མ་ཅིག་ཅི་ཡང་མ་ལུས་ས་ངའི་ཁ་ཡ་ན་འགྲན་ཐིག་སོང་དེ་ཕི་ཡ་མ་ཐབ་པོ་རག། ཐུགས་རྗེ་ཆེ། ཉེ་ཞ་རང་མ་ཁ་ཅིག་གི་བ་སི་ན་སིཊ་མ་ཐོབ་པ་བཞེངས་སེ་སྐྱོད་དགོས་ཐིག་སོང་། དེ་འོ་ན་ཐུགས་དགོངས་པ་མ་སོང་། ང་ཁེ་ནང་ཐུགས་དགོངས་པ་མ་སོང་ཞུ་ཡིན། དེ་ནས་ད་ཨི་ཀ་ན་དེ་འོ་ད་ཏེགས་ཡོད་དེ་ནང་རི་བོ་སྐྱར་ཁང་ང་ཏང་དག་ས་ཤུ་རུ་ཡིན་ནོག་ཡ་ལེ། ཨལ་མོསྚ་ཉེ་ཞ་ཨི་ཀ་སླེབས་ཚར་རེ་ནོག། དེ་ནས་དག་ས་འདི་ཀ་ངས་བྲེག་ཕཱསྚ་ཏི་གྲ་སྒྲིག་ཅིག་བཅོས་ཡོད། རྒྱས་པ་མེད་ཀྱག་ཀྱག་བསྡུས་པ་མ་ན། ང་ཏང་ཚང་མ་དེ་བྲེག་ཕཱསྚ་པོ་དོན་ཆ་ཟེར་ནོག། དེ་དོན་ནས་སྟིང་ན་དེ་ནས་རི་བོ་སྐྱར་ཁང་རག་ཏུ་སྐྱོད་ཅ་ནོག། ཡོད་པ་ས་སང་སང་ལ་ཁེ་ན་ཨི་ཕྱོགས་པའི་ཀ་གྲྭ་པ་ཚང་མ་དོན་བཅུག་ག་ད། ཡོ་ཕྱོགས་པའི་ཀ་ང་ཏང་ཨམ་ཇན་ཏ་དོན་ཆ་ཟེར་ནོག། ངའི་ཁ་ཡ་མི་ཡ་མང་པོ་ཏེ་བུལ་མ་ཐོབ་པ་ཡོད་ཐིག་འདུག། སྟིང་ན་ང་ཏང་དོན་ཚར་རིན་ཚར་རིན་ནི་བཞེངས་ས་ཅིག་ང་ཏང་ཡང་ཤིབ་བཅོས་སེ་ཁེ་ན་ཚང་མ་ཨ་རམ་བཅོས་སེ་བདེ་མོ་བཅོས་སེ་སེར་ནན་དོན་ནས་མེ་ནས་སྐྱོད་ཅ་མི་ནོག་འདི་ཀ་ན། ཡོད་ད། ད་རུང་དག་ས་སོང་སོང་ཊའིམ་10་ནང་མི་ནེཊ་15་16་ཞིག་ལེ། ཨ་རམ་བཅོས་སེ་མ་ན་10་ན་11་ཙོགས་ཤིག་འདི་ཟུག་ཤིག་ག་སྐྱོད་ནང་། ཨ་ཀ་མང་པོ་སྐོར་ན་མ་མང་པོ་སྐོར་ན་གན་ཊ་2་1.5་གན་ཊ་ཡ་གན་ཊ་2་མེ་ན་གོ་ར་མ་ནོག་ཡ་ལེ། འདི་ཀ་མ་ཧྲ་ཏེ་སྐོར་ནང་ད་3་བ་ཇེ་ཚག་པ་ང་ཏང་ལོག་སེ་སླེབས་པ་ན་དེ་ཕི་ཡ་མ་ཐུགས་མ་རིང་ནང་འགྲིག་མ་ན་ཡོད་ད། དེ་ཡང་ཁམ་ན་ངུན་ད་འདི་ཀ་དོན་ཏང་དོན་ཡིན་དོན་ཡིན་མ་ན་ང་ཏི་མི་སག་རིང་རང་མ་རིང་སྐང་གི་འདུག་པ་ཅིན་མ་ན། འདི་ཀ་དོན་ཏང་དོན་ཡིན་དོན་ཡིན་མ་སྐྱོབ་ཏང་ཐོག་འགྲུལ་ལེ་མ་ན་མ་ན་ཨ་ཚག་པ་ལེབ་མ་ན། ཨི་ཇ་ག་ཁེ་ནང་ནག་ས་ལ་ཨེ་ཕེག་ཊིབ་ཡིན་ནོག་ལེ། མ་འོ་བ་དི་མ་མང་པོ་ཀྱང་དག་ས་པ་མེད་ང་ཅག་ཁ་ཐུམ་ཅོས་ཏེ་ཉེ་ཞ་ར་དུ་བ་ནང་ཨལ་མོསྚ་ཁ་ཐུམ་ཡེ་དེར་ས་སེ། མ་གར་ཁེ་ན་ཨིན་ནང་དེ་སྤང་ཁང་ཚོ་དེ་ཟུག་ལ་མ་མང་པོ་ཡོང་བ་ག་ལེ། དེ་ནས་མི་རེ་པ་གཉིས་སྤང་དོ་ལེ་སི་ན་སྐྱོད་མ་ས་ཅིག་འགྲུལ་ལེ་ནང་མ་ན་སྐྱོད་སྟབས་འདུག་མ་དེ་ཡང་མ་ན་ཨར་ལེབ་སོ་ང་དེ་རེ་ཁྱེར་དགོས་མ་ན། ཡོ་མང་ས་རེ་ལེ། ཚང་མ་འདི་ཀ་བདེ་མོ་ཅོས་སེ་སྤེར་ན་དོན་ཚར་རེ་དེ་ནས། ཨེ་ལེ་ང་ཏང་ཚང་མ་འདི་ཀ་སྐྱོད་ཅ་ཟེར་ནོག་ཡ། དེ་ཕི་ཡ་ཁེ་ནང་ཡང་ང་ཅིག་ཉེ་ཞ་ཚང་མ་འདི་ཀ་བྱོན་པ་ལེ། ཚང་མ་ལ་ཇུ་ལེ། Thank you very much. Mishra, लोग जो खड़े हैं उधर कुर्सी पे बैठे हैं। བདག་སོགས་གོ་ཤེས་ཚེ་རབས་ཐམས་ཅད་ཀྱི། དཀོན་མཆོག་གསུམ་པོ་ནམ་ཡང་མི་འབྲལ། དཀོན་མཆོག་གསུམ་པོ་ཅི་ནས་མཆོད་པར་བགྱི། དཀོན་མཆོག་གསུམ་གྱི་བྱིན་རླབས་འཇུག་པར་ཤོག། ཞལ་ཟས་རོ་བརྒྱ་ཐེག་པའི་ཡིད་འཕྲོག་པ། ལེགས་སྦྱར་དེ་ནི་རྒྱལ་བ་སྲས་བཅས་ལ། དད་པས་འབུལ་བས་འགྲོ་བ་འདི་དག་གི། འབྱོར་ལྡན་ཏིང་འཛིན་ཟས་ལ་སྤྱོད་པར་ཤོག། ཐུགས་རྗེ་ཆེ། ལེ། आओ, पकड़ाते जाओ ना, क्या है ऊपर नीचे कर रहा है? पकड़ाओ, जाओ। उल्टा लग गया। ठीक है, ठीक है। शाबाश, शाबाश। ང་ཅང་མེད་ཡ་ལེ། ནང་ཅིག་ནི་སྒྲུབ་ཡ་ལེ། ཕྲུ་གུ་ན་ནི་སིལ་ཚར་ཡ་ལེ། དེ་ལ་ད་མང་པོ་དེ་ཡ་ཅི་བྱེད་དེ་ནི་མི་ཡ་ལེ། མི་ཡ་ཕན་ཐོགས་ན་རྒྱ་ཆེན་པ། बाकी क्या करने, बहुत ज्यादा है, कितने देर रहना है? བཱས་ནང་དེ་ཚང་མའི་ནང་དེ་རིང་མང་པོ་འདུག་པ། ཨ་དེ་བཱས་ལོ་པྲོབ་ལེམ་ཆ་རུག་པ། དེ་ཀ་དོན་ཏང་དོན་རྒྱུ་ན་ཅང་པྲོབ་ལེམ་མེད་མ་ན། བཱས་ལོ་ཁེ་ན་ང་ཏང་ཅོ་ན་འགྲུལ་བ་མི་འདུག་མེད་ན་ཅང་མ་ཅིག་ཅིག་ཨ་ནི། ཁྱེད་རང་ཆེ་ད་རི་བོ་བྱ་རྐང་། ཡེ་ཤེས། ང་ཏང་ཐུག་ས་ན་འདི་ཀ་ཡང་སྤ་ཚེ་ནི། Thank you. Welcome.